ምነ ዲብ አስመረ ለመርከዙ ተለፍዝዮን ኤሪትርያ ቀድረ ሰላመትነ ከበጦ ሓይሳም ወሓይሳት፣ ክል ሕድ ሰዓት 8 ገብአ ሀላ፣ ናይ እላ ሰዓት አክባር ትግሬይት ለልትቀደም እቱ ወክድ ታምም ሀላ፣ ከሰልፍ ለዐበይ ርእስ ለአክባር እቡ እግል አሰብዴ። ፈሒስ ኮሮና ቫይረስ እግል ልግባእ ቀራር ፋግር ሀላ። ዲብ ግብለት ወራታት ሐርስ ገብእ ክም ሀለ ሸረሐ። ዲብ አቅሊም ምግብ ሰደይት ማይ ለአሳሱ ገብአ። ገሽለት ኮሮና ቫይረስ ዲብ ዐለም ተስሐብብ ክም ህሌት ተአመረ። ዲብ ሀዋዊ ማኔዕ አሜሪካ ክምሰል ገብአ ሸረሐ። አሜሪካ ወቤላሩስ ተስዲር ብትሮል እግል ሊደየ አተፈቀያ። ተፋሲሉ እግል ንትዐዴ። መትመዳድ ገሽለት እብ ደማን ለባ ገበይ እግል ልትአመር ወሱረት ታመት መትመዳድ ኮሮና ቫይረስ እግል ትትረከብ፣ ሕኩመት ፍሑሳት እግል ልግባእ ቃረረት ከሀሌት። ውቅል ልጅነት ዳፍዖት ሕማም ኮሮና ቫይረስ እብ ሰባትላ ገብእ ፍሑሳት ኮሮና ቫይረስ ዮም 16 ማዮ ዲብ አፍገረተ ሐብሬ፣ አወለይት መርሐለት ፈጅር ሰንበት ዐባይ 17 ማዮ ዲብ ለትፈናተ ድዋራት አስመረ እግል ተአንብት ክምሰልቱ ተአመረ። ግረ እላ ዲብ ባካት ሕዱድ ዲበ ሀለያ ደገጊት ወመደይን ክምሰልሁማ ዲብ ጀብሀት ሙዳፈዐት ኮሮና ቫይረስ እግል ለህለው ሸቃለ ዓፍየት ወብዕዳም መዋጥኒን ክምሰል ገብእ ለሐብሬ ተአፍህም። ለተሌ ፍሑሳት እብ ፍገሪት ናይላ እለ አወለይት መርሐለት ወብዕድ ምህም ናይ ዐለምነ ወድዋርነ ዝህረት ለልትርኤ እቱ ክምሰልቱ ተአመረ። ውቅል ልጅነት ዲብ ደንጎበ እሊ ፍሑሳት እሊ እንደ ገብአ ፍገሪቱ እስክ ትትአመር ወሱረት ታመት እስክ ተህይብ ሸዐብ ለርእያ ለዐለ መዓወነት እብ ዋጅብ እግል ለአተላልያ ወዲብ ገሌ ለልትርኤ ኪደት ዲብ ሳይሖት ዶሮም እግል ለአግዱ አትፋቀዳ። እት አቅሊም ግብለት ሐረስቶት ምዴርየት ጸሮና ወማይ ዓይኒ እብ ተራክተራት መአሰሳት ዘሪእ ወድዋር እንዴ ሰደው ግራሆም ለሐርሶ ወዘርኦ ሀለው። ለምን መአንባት ወሬሕ አብሪል እንዴ አንበታ እብ ዐውል ራቴዕ ልትሀየብ ለሀለ ክደማት ሐርስ፣ ሐረስቶት ዲብ ወክድ ግርሆም እግል ለአዳሉ ክምሰል ወዱ ዲብ መታብዐት ለሐርስ ለሀላ ነፈር መአሰሳት ዘሪእ ወንዋይ ሻብ ሰናይ ተስፋይ ሐበራ። እት ምዴርያት እንቡት ለሀለ ዝላም መልሐተይ ወርሒብ እርድ ናይለ ምዴርየት ዲብ ሕሳብ እንዴ አታ፣ ተራክተራት እግል ልትወሰክ ክምሰልቱ አትአመራ። ሐረስቶት እብ ጀህቶም ተራክተራት እብ ዐውል ራቴዕ ዲበ ወጅቦ ወክድ ሰበት ዳላ እግሎም ወራታቶም እብ ተዋቡ እግል ልሰርግሎ ክምሰል ቀድረው ሸርሐው። እብ ተራክተራት ብሕተ እግል ሰዓት ምን 700 እስክ 1000 ናቅፋ ዳፍዖ ክም ዐለው እንዴ ሐበረው ለሐረስቶት፣ ሕኩመት እበ አዳሌቶ ተራክተራት ላኪን 350 እግል ሰዓት ዲብ ዳፍዖ ክደማት ሳፊ ረክቦ ክም ህለው ሐበረው። መስኡል መክተብ ውዛረት ሐርስ ዲባ ምዴርየት አሰይድ ሀብቲሽ ተክሌ ብርሃን ዲባ ሀበያ ሐብሬ፣ 70 ምእተይት ምን እርድ ሐርስ ናይለ ምዴርየት እብ ተራክተራት እግል ልትሐረስ በርናምጅ ክም ሀለ እንዴ ሐበረ፣ ሐረስቶት ለክደማት ዲብ ወቅቱ ሰበት ረኩቦ ማሼላ፣ ዳጉሻ፣ ዕፉን ዘርኦ ክምሰል ህለው አፍሀመ። ዲብ አቅሊም ግብለት ምዴርየት ማይ ዓይኒ እብ ደረጀት ውሕዳት ቅዋት ድፋዕ እግል ሕጉዛም ሰደይት ገብእ እግሎም ህሌት። ስካን ሽቢህ ኮዓቲት ምዴርየት ማይ ዓይኒ ለአፍገረዎ እክል እግል ሕጉዛም ልትካፈል ዲብ ሀላ፣ ሰምራይ ሸባባት ለአፍገረዎ 3000 ናቅፋ እባ ለዛበዎ ሓጃት እስትህላክ እብ ነፍሰ ለገበይ ካፈላ። እምበል እሊ ዲበ ምዴርየት ማይ ምኔ ለህሌት ውሕደት ቅዋት ድፋዕ ኤረትርያ፣ ምን መሳፍሪን ለአፍገረቶ ፊኖ፣ ማሼላ፣ ስከር፣ ዐደስ ወዜት ለከምክም ዝያድ 70 ኩንታል እግል ነፍሱ ለሀደፍ ክምሰል ወዝዐ ተአመረ። እብ ጀህት ብዕደት ስሙ እግል ትሽራሕ ለይሐዛ ምን ስካን መዲነት ከረን ዲብ ዐድ ተከሌዛን ዲበ ህሌት ቤቱ ለነብር ናይ አውርሐት ማርስ ወአብሪል ክራይ ሳምሐዮም። ስካን እዳራት ምዴርየት ሰረጀቃ ገጀረት አርበዕተ አስመራ ዲብ ባካቶም እግላ ሀላ ሰደይቶም ለተትሐዜ መዋጥኒን እብ ማል ወማዋት ክምሰል ሰደው ተሐበረ። እት እዳራት ምዴርየት ሰረጀቃ ሸዐብ ወውድውየት ወዌድየስን ለትበረዐው 10,000 እክል ወብዕድ ሓጃት እተ ክምሰልሁመ 5,000 ናቅፋ እግል ዓኢለት ሹሀዳ ወሰደይት ለተትሐዝዮም ልትካፈል ዲብ ሀላ፣ ዲብ አሜሪካ ለነብር አሰይድ ስብሐት ዘርኤ ህኒ ዲበ ሽማንጉስ ለዓል ወምህራም ጭራ ዲበ ሀላ አብያቱ እግለ ነብሮ አርበዕ ሰብ እጃር ናይ ክልኤ ወሬሕ ክራይ ሳምሐዮም። እት እዳረት አርበዕተ አስመረ እበ መሐበር ተዓውን ዕዳጋ ዐርብየ ሐምስ ፍርም ወሕሱራም መዋጥኒን ለአፍገሮ 38,000 ናቅፋ ወብዕድ ሓጃት እስትህላክ እባ ለትመስል ገበይ ዋዘዐ። ልክነ ዲብ እንቱ ዲብ አርበዕተ አስመረ አሰርለ ዲብ ካርጅ ለነብሮ ዓኢላት መርሑም ክብሮም በራኺ ዲብ አስመረ ለነብሮ ምናድል ነጋሽ ክብራብ ዓኢለት ኬትባይ ዘራጼን ወስሙ እግል ትሻረሕ ለይሐዛ መዋጥን፣ እብ ዓመት ሰማን ሰብ እጃር ምን ክልኤ ወሬሕ እስክ ኮሮና ቫይረስ ምን ዐድ በዴ ክራይ ሳምሐዎም። ዲብ እዳረት ምዴርየት ዕዳጋ ሐሙስ ስካን ጀርመን አሰይድ በረከት ዐንዴ ወአሰይዳ ጽጌ በየነ እተ ክምሰልሁመ፣ ዲብ አሜሪካ ለነብር ውላድ ተመስገን ገብረሚካኤል እግል አርበዕ ሰብ እጃር ናይ ክልኤ ወሬሕ ክራይ ሳምሐዎም። ሕድ እባ ሸቢ ሸዕብ እዳረት ምዴርየት ገጀረት ለአፍገረዩ 20,000 ናቅፋ ሰላዲ እግል አርበዕ ሕጉዛም ልትካፈል ዲብ ሀላ፣ ዲብ ካናዳ ለትነብር ዓኢላት አሰይድ ጀማል በሺር እግል አርበዕ ሰብ እጃር፣ ዲብ ካናዳ ለትነብር አሰይድ አስገደት ወአሰይዳ መብራት አማን እግል 10 ሰብ እጃር፣ አሰይዳ መብራት ዮሐንስ ወአሰይዳ ርግአት ዮሐንስ እግል ሐምስ ሰብ እጃር፣ ዓኢላት ገብረሂወት ዐንዱ እግል ሰለስ ሰብ እጃር፣ ስካን ጀርመን አሰይድ ዮሐንስ ወራሲ ወአሰይዳ ዑቅባ አፈወርቂ ሄኒ እግል ስስ ሰብ እጃር ናይ ወሬሕ እስክ ስስ ወሬሕ ክራይ ሳምሐዎም። እት እዳረት ምዴርየት አበሻውልማ ዲብ ጅዳ ለትነብር አሰይዳ ግድሳን በርሄ፣ ዲብ አስመራ ለነብር አሰይዳ ጸሃይነሽ አስገደ፣ ክምሰልሁማ ሶፍያ አሕመድ፣ ጽጌ ወልደ ገርጊሽ፣ ጽጌ ወይኒ አርአያ፣ ስምኦን በርሄ፣ ስዒድ ሰዓድ፣ እስራስ ወልደ ማርያም፣ ንጉሰ ተከስቴ፣ ስዑድያ ዐብዱ ወአሰይዳ ስቴ ስብሐት ኦሮ ስሙ እግል ትሸረሕ ለይሐዛ መዋጥን 59 ሰብ እጃር ምን ወሬሕ እስክ ሰለስ ወሬሕ፣ ዲብ ጀርመን ለትነብር አሰይዳ ናብያ ተላ፣ ዲብ ሕምብርቲ ለአጀረቶ ሰለስ ሰብ እጃር፣ ምን ስካን ዐዲ ቅሸል ተክላይ ዑቅበስላሴ ሄኒ፣ ዲብ ማይ ተመናይ እግል ለሀለው ሰለስ ሰብ እጃር ናይ ክልኤ ወሬሕ ክራይ መሕከዎም። ዲብ ዐድ ወካርጅ ለነብሮ መዋጥኒን እግል ረዘቆ ሰንዱቅ መዳፍዐት ኮቪድ 19 እብ እዳረቶም ለሸቁ መአሰሳት መትነዛም ዓኢላት ወአፍራድ ለአንበተው ተበረዓት ለአተላለ ሀላ። አምዕላይ ተቅሪር ውዛረት ዓፍየት ክመ ሐበረዩ፣ ሸሪከት ተዕዲን ቢሻ 911,210 ናቅፋ፣ ሸቃላ መአሰሳት ስናዐት ደዋ ኦዚን 194,225 ናቅፋ፣ ሸቃላ መክተብ ምግባይ ውዛረት ሕኩመት አቃሊም ናይ ኦሮት ወርሕ ማህየቶም እብ ዓመት 113,155 ናቅፋ፣ ቻይና SRPG 400,000 ናቅፋ፣ ሸቃላ ውዛረት ዐማር ወጠን መክተብ ምግባይ ወመክተብ እሕሳእያት 82,303 ናቅፋ፣ ኢራብ ትራንስፖርት ሸሪከት እስሃም 20,000 ናቅፋ፣ መስነዕ ባስከዊት ወሐለዋት አልፋይሰል 5,000 ናቅፋ፣ ሸቃላ ፈርዕ ውዛረት ዐመል ወረዓየት እጅትማዕየት አቅሊም ግብለት በሐር ቀያሕ 4,395 ናቅፋ፣ እዳረት መዲነት ባጼዕ 31,820 ናቅፋ፣ እዳረት ደዋይሕ ዐዲ ሽከር 5,190 ናቅፋ፣ እዳረት ደዋይሕ ዐዲ ናላ 12,676 ናቅፋ፣ እዳረት ደዋይሕ ዐዲ ሀንስ 1,311 ናቅፋ፣ እዳረት ደዋይሕ ዐዲ ኮዳዋይባ ኦሮ 1,579 ናቅፋ፣ እዳረት ደዋይሕ ደብረ ማርያም 19,969 ናቅፋ፣ እዳረት ደዋይሕ መቃብር ጸብላ 13,755 ናቅፋ፣ እዳረት ደዋይሕ ወቀርቴ 16,000 ናቅፋ፣ እዳረት ደዋይሕ ኮዳ ፈላሴ 18,890 ናቅፋ፣ እዳረት ደዋይሕ ዐዲ በሓይላ 10,988 ናቅፋ፣ እዳረት ደዋይሕ ዐዲ ጎልጎል 2,718 ናቅፋ፣ እዳረት መዲነት ዐሰብ 12,528 ናቅፋ፣ እዳረት ደዋይሕ ዐዲ መርሖ 2,179 ናቅፋ፣ እዳረት ደዋይሕ ዐዲ ቦሮ 7,000 ናቅፋ፣ እዳረት ደዋይሕ አደኒ 7,000 ናቅፋ፣ እዳረት ደዋይሕ ዳዕሮ ኩንዓት 7,000 ናቅፋ፣ እዳረት ደዋይሕ ሻም ታምቦሳ 8,129 ናቅፋ፣ እዳረት ደዋይሕ አስገደት 2,979 ናቅፋ፣ እዳረት ደዋይሕ ዐዲ ጎሌዕ 3,049 ናቅፋ ትበረዐው። እሊ ክእነ ዲብ እንቱ ፋሚሊ ስፖርት ሾፕ 5,000 ናቅፋ፣ ፍንዱቅ ዕንባባ 5,000 ናቅፋ፣ ማሕበር ተዓውን መድሃኔ አለም አስመራ ውላድ ማርታ ሳበኔ 5,000 ናቅፋ፣ መአሰሰት ሽቁል ባምቡላት ዊንታ 5,250 ናቅፋ፣ GCI 2,000 ናቅፋ፣ ማሕበር ተዓውን በዓለ ማርያም ደዋ ስካን አስመራ 5,000 ናቅፋ፣ እጃር ቬሎ ጽቡቅ 5,000 ናቅፋ፣ መአሰሰት ዝቤ ዕንባባ ነወሽ 5,000 ናቅፋ፣ ባር ወፋስት ፉድ ፖርቲኮ 2,000 ናቅፋ፣ መአሰሰት ሐዳደት የማነ ገብረ ሚካኤል ሰራጀቃ 5,000 ናቅፋ፣ መሓበር ተዓውን ቅዱስ ሚካኤል ኮርባርያ ስካን አስመራ 5,002 ናቅፋ፣ ሰምሀር ኢንተርናሽናል 10,000 ናቅፋ፣ ጣሑነት እክል ኤርምያስ ኪዳነ ዐዲ ጓዕዳድ 10,000 ናቅፋ፣ እድንያ ፍንዱቅ ኦፔል 3,067 ናቅፋ፣ መሓበር ሐረስቶት ዶግሊ ሄኒ 10,000 ናቅፋ ዲብ ሕሳብ ባንከት ወጠንየት አተው። ሓይሳም መተቅብለት ሐቆለ መትዐደይት አክባር ካርጅ። እብ ደረጀት ዐለም እብ ኮሮና ቫይረስ ለሐመው ዝያድ 4.6 ሚልዮን ለሞተው ህኒ ዲብ ዝያድ 380 አልፍ ክምሰል በጽሐው ተቃሪር ዓፍየት ሐበረው። እብ አሳስላ ተቅሪር ዲብ ብራዚል ብዝሔላ እብ ኮሮና ቫይረስ ለትጸበጠው ዝያድ 220 አልፍ ባጽሕ ዲብ ሀላ ዝያድ 15 አልፍ ማይታም ሀለው። እት ሩስያመ ዲበ ሐልፈየ 24 ሰዓት ዝያድ 10,500 ሐደይስ ሐመይም ክምሰል ሰጀለው እታ፣ ዓመተን እብ ኮሮና ቫይረስ ለሐመው ሐድ 263,000 በጽሐ። እት አሜሪካ ህኒ ዲበ ሐልፈየ 24 ሰዓት ዝያድ 26,000 ሐመይም ሐደይስ ሰበት ሰጀለው፣ ዓም ብዝሔ ለሐመው ሐድ 1.5 ሚልዮን ብዝሔ ለሞተው ህኒ ዲብ ዝያድ 88,000 ዛይድ ሀላ። እምብል እሊ ዲባ ምነ ትመጽእ ሳምን ቅሩር ለዐለ ማኔዕ እግል ተክፍፍ አመት ለዐለት ህንድ ብዝሔ ለሐመው ወሞተው ዲበ ሐልፈየ 24 ሰዓት ሰበት ዜዳ እብ ኮሮና ቫይረስ ለሐመው ዲብ ሐድ 86,000 ለሞተው ህኒ ዲብ ዝያድ 2,700 ወቀላ። እሊ ክእነ ዲብ እንቱ ሕኩመት ኢጣልያ ገሽረት ኮሮና ቫይረስ እግል ትራቅብ ዋድየቱ ለህሌት መናዕ ሐረከት ምን አወለይ ሳምን ናይለ መጽእ ህላ ወሬሕ ዩንዮ እግል ትርፍዖ ክምሰልቱ ዲብ ዮም 15 ማዮ አተአመረት። ለምስዳር ክፋ ናይለ እቅትሳዳ እግል ተሐሶሰ ለልትነሰእ ለሀላ ምስዳራት ክምሰልቱ እንደ ሸርሐት ሕኩመት ኢጣልያ፣ መዋጥኒን ዐግል ማሕበራይ መትራይም እብ ዋጅብ ዴድ ፍዕል እግል ለአውዕሎ ክምሰል ልትቀሰቦ ሕብርት ህሌት። አሜሪካ ዲብ ሸሪከት ቴክኖሎጂ እትሳላት ሀዋዊ መኔዕ ቀረረት። ለምስዳር ለሸሪከት ምን አሜሪካ ተአተርቦ ለጸንሐት መዋድ ለትመኔዕ ክምሰልተ ሀይአት እዳረት ርኢስ ዶናልድ ትራምፕ ሐበረው። እባ ምስዳር ለትቀጸበት ቻይና ዲብ ሸሪከት ቴክኖሎጂ እትሳላት አሜሪካ እለ ለትመስል ምስዳር እግል ትንሰእ ክምሰልቱ ተሐበረት። እብሊ ህኒ ፍንጌ አሜሪካ ወቻይና ክሉቅ ለህለ ኢመፋሀመት ተጃረት እግል ልትኬለም ክምሰል ቀድር ሰብ መቅደረት ለሐብሮ። ሸሪከት ሀዋዊ ዲብ ወራታት ጀሰሶት ክምሰል ሻቄ ለትሐመ አሜሪካ ዲበ ሐልፈት ሰነት ዲበ ስጅል ጸሊም ክምሰል አቴት ተ ልትፈቀድ። ምናተ ቻይና ለምስዳር እዴ ስያሰት ክምሰል ብተ እንደ ሐበረት ነክራ ጸንሐተ። ሀዋዊ ሐቴ ምነ እብ ግያደት ዐቦት ሰጅል ለሀለ ሸሪካት ቴክኖሎጂ እትሳላት ዐለምነ ክምሰል ተ ልትሀደግ። አሜሪካ እግል ቤላሩስ እብ ሰባት ብትሮል እግል ትንዳ ክምሰልቱ አተፋቀያ ከሀለያ። ለወራት እትለን ሰለስ እለን ክምሰል ተአነብት ለሐበራ ካትብ ሕስር ካርጅየት አሜሪካ፣ ፍንጌ ክልኢተን ለደውለት ለህሌት ዕላቀት እግል ትጠወር ዶር ሰኒ ክምሰል ህሌት እግለ አፍሀማ። አሜሪካ ለምስዳር እለ ነስእ ለህሌት ሩስያ ወቤላሩስ ዲብ ቅድየት ዐውል ብትሮል ክምሰል ይአተፋቀያ ዲባ ልትሸረሕ ቱ ለሀላ ወክድ ቱ። ቤላሩስ ሐቴ ምነ እግዳ መትናፈዒት ብትሮል ሩስያ ላተን ድወል ኦሮባ ተ። አሜሪካ እግላ ግረ ሩስያ ላታ ድወል ኦሮባ ብትሮል እግል ትንዳእ ቀረሮታ፣ እግል ሩስያ ልእከት ለለሓልፍ ክምሰልቱ መሓልሊን ለሐብሮ። አሜሪካ ወሩስያ እብ ቅድየት ሱርያ፣ ዩክሬን ወብዕዳት ቀድያ ጆግራፍየት ወስያሳይ ክምሰል ኢትፋሀመያ ተቃሪር ዲብ ለሐብር፣ ፍንጌ አሜሪካ ወቤላሩስ እግል ትግበእ ለትቀድር ዕላቀት ሩስያ እግል ተአስክብ ክምሰል ኢትቀድር ለአፍህሞ። ሓይሳም መተቅብለት ናይ ዮም ምሴት አክባር ትግሬ ዲብ እለ ታምም ሀለ። ምስል ለተለ በርናምጃት ምሴት ኬር ወበርከት።